ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ସମସ୍ତଙ୍କୁ ଗୁଟେ ଆଉ ନୂଆ ବ୍ଲଗ୍‌ରେ ସ୍ୱାଗତ। ଆଜି ଆମେ ଦେଖମା, ନୂଆ ୱାଚ୍ ଗୁଟେ ଘିନଲି, ଯେନ୍ଟା କି ବୋଟ୍ କମ୍ପାନୀର ସେକେଣ୍ଡ ହ୍ୟାଣ୍ଡ ପରଚେସ୍ କରିଛେଁ। କେତେ ଟଙ୍କା ପଡ଼ଲା? 1000। 1000 ଟଙ୍କା ଏଇଟା ସେ ବୋଟ୍ କମ୍ପାନୀର ୱାଚ୍। ଆଉ ଏଥିରେ ଫିଚର୍, ଏଇଟା ମାନେ ଫିଚର୍ ଅଛେ। ଏଇଟାଟା ବହୁତ ବଢ଼ିଆ ଅଛେ। ଜହନି ଫ୍ରିରେ ଆନିଛେଁ, ୱିଦାଉଟ୍ ପଇସାରେ। ଆରୁ ତାର୍ ବଦଲା ଫେର୍ ସାମାନ ଟେ ଦିଆ ହେବା। ଘଡ଼ି କେନ୍ତା ଦେଇଛେ ଦେଖ। ଭଲ ଅଛେ, ଭଲ ଅଛେ। ଯଦି ଦେଖ। 4.4 cmର ୱାଚ୍ ଘଡ଼ି, HD display. 1% ଚାର୍ଜ ଅଛେ। ଆରୁ ନେଇଯିବା। ଭଲ୍ ଚଲୁଛେ। ବ୍ୟାଟେରୀ କେନ୍ତା ବ୍ୟାକଅପ୍ ଦେସି ତ ମୁଇଁ ତ ନି ଜାନି। ଭଲ୍ ଦଉଥିବାର କଥା। ଯାସି, ଯାସି। ହାତ୍ ଟିକେ ଅପସନିଆ ଦିଶୁଛେ ହେଲେ ଘଡ଼ି ଗୁଟେ ପିନ୍ଧମା ହେଲେ ଭଲ୍ ପସନ୍ଦ ଦିଶବା। ଆରେ ୟାର, ପକେଇ ଦଉଛୁ ଯେ। ଯେନ୍ ମାନେ ବି ଦେଖୁଛ, ସବସ୍କ୍ରାଇବ୍ କର, ଲାଇକ୍। ହଁ? କେବୁଲ? ଆଟା କେବୁଲ। ଏଇଟା ହଉଛି ତା ଚାର୍ଜରର କେବୁଲ। ଏଇଟା ୱାଟର ପ୍ରୁଫ୍ ହେ କି ନି ବୋଇଲେ ଏ ଟାଇପ୍‌ର କେବୁଲ ଥିସି। ଆରୁ ଆମେ ଏଇଟା ବୁଲି ଯାଉଛୁଁ ଆମର୍ ଗାଁ। ବର୍ଷେ ୱାରେଣ୍ଟି। 1 ଇୟର୍ସ ୱାରେଣ୍ଟି କାର୍ଡ। ବୋଇଲେ ଏଇଟା ହଉଛେ ଆମର୍ ଗାଁ ରାସ୍ତା। ଆରୁ ଆଜି ତ ଇହାନୁ ବହୁତ ବର୍ଷା, ପ୍ରବଳ ବର୍ଷା। ମୌସମଟା ଏନ୍ତା ଅଛେ ଦେଖୁନ୍। ବହୁତ ବର୍ଷା, ଜୋରସୋର ବର୍ଷା, ଧାନ ମାନେ ସବୁ ପଟା ମାରଲା ଲେଖେନ୍ ଶୁଇ ଦେଇଛେ। ଆରୁ ଯେତେ ଦେଖୁଥିବ, କେନ୍ତା ଗୁଟେ ସୁନ୍ଦର ନଜାରା ଅଛେ। ଆର୍ ଇଟା ଯେନ୍ ମାନେ ବି ଜାନିଛ, ଇ ଗଛର୍ ନାଁ, ଚେରର୍ ନାଁ ଟିକେ କହେବ, ମୁଇଁ ଦୁଇ ଥର ତିନି ଥର କହେଲିନ। କାଁ ଗଛ୍? ନାଇଁ ମରବାର୍ ୟାର୍। ଇ ଗଛ୍ ଗୁଟେ କାଁ ଗଛ୍ ଯେ ଇଟା? ମୁଇଁ ଟିକେ ଜୁମ୍ କରୁଛେଁ, ନି ଯା ପାଖକେ। ନିଶା। ଇ ଖାଲି ଝୁଲି କରି ହେ ତାର୍ ଆଗେ ନି, 12 ମାସେ ଜିଉଁଛେ ଇଟା। ଖାଲି ଖରା କରୁ, ଖାଲି ମେଘ୍ ନି ଦରକାର କରବା କି ପାଏନ୍ ଦରକାର ନି କି କିଛି ଦରକାର ନାଇଁ, ଖାଲି ପବନ ଟିକେ ଆଇଲା ବୋଲେ ଘରେ। ଆର୍ ଇତାର୍ ଲହ ଏନ୍ତା ବେହେସି ଇଟା। ମାଟି ଖୁତେ ହେସି। ଇତାର୍ ଲହକେ କମ୍ ମାନେ ଛିଡ଼େ ନି ହୁଏ। ପୁରା ହେନ୍ତା ଗଛଟେ ହେଟା। ଦିମାଗ ଖରାପ ହେଇଯିବା ଗଛ୍। ବିନା ଜଣେ ମାଟିର ନାଇଁ ହେଲା କି ପାଏନ୍‌ର ଦରକାର ନି କଲା, ଖରା ଇଆଡ଼େ ତ୍ରିପଟ ଖରା କଲା, ଫିର୍ ବି ଗଛ୍ ଜିଇଁଛେ, ତାର୍ ପତର୍ ପାଲୁଛେ। କମାଲ୍ ଏ, ଇଣ୍ଟେଲିଜେଣ୍ଟ ଏ, କାଣା କର୍ମା। ଆଉ ଧାନ୍ ଦେଖ, କପର୍ ହେଇଛେ ଦେଖ, ଦେଖ। କପର୍ ମାରଲା ଲେଖାନ୍ ସବୁ ଧାନ୍ ମାନେ ଦେଖ, ଦେଖି ପାରୁଥିବ, ଦେଖ। ଆଉ ଇହାନୁ ସନସେଟ୍ ହଉଛେ। ଇ ଜାଗାରେ ଛତି ପଡୁଛି ସବୁ ଭାଇମାନେ। ଦେଖି ପାରୁଥିବ ସନସେଟ୍। ଆରୁ ଏନ୍ତା ଲୋକେସନ୍ ଏ। ଆର୍ ଇ ଜାଗା ଛତି ଫୁଟସି। ଆଜି ଇନ ଘିଚା ହେଇଛେ। ଯେନ୍ ମାନେ ବି ଖଉଛନ୍ ତାହାକୁ ବହୁତ ଧନ୍ୟବାଦ ମାନବାକେ ପଡ଼ବା। ଆରୁ କାଣା କହେମା, ଏଇଟା ଗୁଟେ ଦେଖି ପାରୁଥିବ, ଆମର୍ ଗାଁ ବେପାର କରସି ସବୁ ଭାତ ତୁନ୍, ସରି, ତୁନ୍ ଶାଗ୍ ବିକସି, ଉଲ୍ଟିଆ କହୁଛେଁ। ଆରୁ ସବୁ ତ ଧାନ୍ ମାନେ ପୁରା ବେକାର ହେଇଗଲା। ଆଉ ଗୁଟେ ଗାନାଟେ କହୁଛନ୍, ଗାନାଟେ ଗା। ହେନ୍ତା ନଜାରା ଅଛେ। ଆରେ ବନ୍ଦ କରେ, କପିରାଇଟ୍ ହେବା ରେ ପାଗଲ, କପିରାଇଟ୍ ହେବା। ଭଲ୍ ଲାଗୁଛେ ଗାନା ମାନେ ଶୁନମା ବେଲେ। ଆରୁ ଏଇ ଟାଇପ୍‌ର ନଜାରା ଅଛେ, ଲୋକ୍ ବାକ୍ ଆସୁଛନ୍ ଯାଉଛନ୍ ସମସ୍ତେ। ଆଉ ଏଇଟା ହଉଛେ ସେହି ଜାଗା, ଯେନ୍ ଜାଗାରେ ବ୍ଲଗିଂ ଭିଡିଓ ବନା ହଉଛେ। ଦେଖି ପାରୁଥିବ ମୋର୍ କାକାକେ। ଅଟକ, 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 ଅଟକ। ତ ଆପଣମାନେ ଏଇ ଜାଗାନ ଦେଖି ପାରୁଥିବେ, ଧାନ୍ ତ ଦିନେକେ ବୁନା ହେଇଛେ, ଦିନେକେ ବିଢା ହେଇଛେ, ସବୁ ଦିନେକେ କରା ହେଇଛେ, ଲଟା ବି ଦିନେକେ ଘିଚା ହେଇଛେ। ଗୁଟେ ଧାନ୍ ହେ, ଅଲଗା ଧାନ୍ ବି ନାଇଁ ସେ, କିନ୍ତୁ ପାଚିଛେ ଗୁଟେ ଆଡ଼େ ଆଘୁ, ଦେଖୁନ୍, ଆର୍ ଗୁଟେ ଆଡ଼େ ପାଚି ଯାଇଛେ, ଆର୍ ଗୁଟେ ଆଡ଼େ କଞ୍ଚା ଅଛେ। ଏ କାଣା କ୍ୱାଲିଟି ଯେ ଆପଣମାନେ ଜରୁର ବତାବେ କମେଣ୍ଟ ସେକ୍ସନରେ, କାଁ ହେଲେ ଏନ୍ତା ହଉଛେ, କାଣା ଲକ୍ଷଣ ଏ ଇତାର? ଗୁଟେ ଆଡ଼େ ପାଚିଛେ, ଆଉ ଗୁଟେ ଆଡ଼େ କଞ୍ଚା ଅଛେ। ମୁଇଁ ତ ଭାବୁଛେଁ ଇଟା ଟେକ୍ନୋଲୋଜି ଏନ୍ତା ଲାଗୁଛେ ମୋର୍ ହିସାବେ। ଆପଣଙ୍କ ହିସାବେ କାଣା ଯେ କହୁନ୍, ଜରୁର କମେଣ୍ଟ ସେକ୍ସନରେ ବତାବେ। ଆର୍ 2 ଦିନ ଗଲେ ଧାନ୍ କାଟ୍ଲେ ବି ଚଲବା ସେ ଜିନିଷଟା, କିନ୍ତୁ ଇଟାକେ ଆର୍ ଲାଗ୍ବା ତେଲେ ମାସେ, ଧାନ୍ ତ ନିସରିଛେ। ଆଚ୍ଛା, 2 ଦିନ ଗଲେ କାଟ୍ମା, ପହେଲା କାଟିଦେମା ଧାନ୍କେ, କାଟି ଦେଇ ସାରିଲା ପରେ ଭରିଦେମା, ସେଟା ମୁଡ଼େ ମୁଡ଼ା ଖଉଥିମା, ଖାଇଲା ବେଲକେ ଇଟା ପାଚୁଥିବା, ତ 2 ନମ୍ବର ଫେର୍ ଇଟା କଟା ହେବା, ଫେର୍ ମଡ଼ା ମାର୍‌କେ ଫେର୍ ବର୍ଷେ ଆରାମସେ ଯିବା, କିଛି ଅସୁବିଧା ନାଇଁନ। ଯାହା ଜନା ଯାଉଛେ, ଇଟା ଗୁଟେ ପ୍ରକୃତିର ନୂଆ ନିୟମ ହେଇଛେ। ଦେଖି ପାରୁଥିବ, ପୁରା କଲା ବିଟ୍ ବିଟ୍, ପୁରା ଲାଲ୍ ଚହଚ, କଲା ବିଟ୍ ବିଟ୍, ହଲଦିଆ। କାଣା ଇଟା ହଉଛେ, ମୁଇଁ ବୁଝି ନି ପାରବାର୍। ଆପଣମାନେ ଯଦି ମାନେ ବୁଝି ପାରୁଛନ୍, ଦୟାକରି କମେଣ୍ଟ ସେକ୍ସନରେ ବତାବେ ଆପଣମାନେ। ଆରୁ ଆଜକା ଜିନିଷ ଗୁଟେ ବିଜଲି ମାରଲା, ସବୁ ଘର୍ ଦୁଆର ବହୁତ ଦୁଃଖ, ପଙ୍ଖା ପୁଙ୍ଖି ଡିଡି ଡା ଡିଡି ଡାସ୍ କଲା, ଫ୍ୟୁଜ୍ ଫୁଜା ପଲେଇ ଯେ ଟ୍ରାନ୍ସଫର୍ମର, କାଣା ହେବା ଯେ। चलते हैं नया वीडियो में, बने रहिए दोस्तों। ମାନେ ଦେଖି ପାରୁଥିବେ ଧାନ୍ କେନ୍ତା ଶୁଇଛେ ଦେଖୁନ୍। ୟା ମୁନୁଷ୍ କାଣା କେ ହେବ ହେଲେ କହ? ପୁରା ଶୁଇ ଦେଇଛେ ଡୁଲି। ଚାଲ ଅଲଗା ଡୁଲିଟେ ଦେଖଉଛେଁ। ଦେଖି ପାରୁଥିବ ଇଟା ଗୁଟେ ଜାଗା ନ ପଟା ମରା ହେଇଛେ ଆଜିର ଧୁକାକେ। ଦେଖ। ସବୁ ଧାନ୍ ଶୁଇ ଦେଇଛେ, ବିଚରା କାଣା କରବା କହ? ହେଁ? ଧାନ୍ ବୁନିଛେ, ଧାନ୍ ଭିଡ଼ିଛେ, ଲଟା ଘିଚିଛେ, ଉଷ ମେଚେ, ସାର୍ ମାରିଛେ, ଖତ୍ ଦେଇଛେ, ସବୁ କରିଛେ। ବର୍ଷକର ଚାଷ୍ କେ ଆଶା କରିଛେ ଖାଇବାର୍ ଲାଗି, ଇହାନୁ କାଣା କରବା ଇଟା? ଗଜା ହେଲା ମୁଡ଼େ ହାତ ଦେଇଦେବା। ଆପଣମାନେ କହୁନ୍ ଯେ ଗୁଟେ ଚାଷୀ ଯେତେ ସହି ପାରବା, ଅଲଗା ଲୋକ୍ ହେତେ ସହି ପାରବା କେଁ? ଗୁଟେ ବେପାରୀ ସହି ପାରବା କେଁ? ଗୁଟେ ବିଜନେସମ୍ୟାନ୍ ସହି ପାରବା କେଁ? କିନ୍ତୁ ଗୁଟେ ଚାଷୀ ସହି ପାରବା, ଯେତେ ତାର୍ ନକସାନ୍ ହେଲେ ବି। ଦେଖି ପାରୁଥିବେ, ଏତେ ନକସାନ୍ ରୁ ଆର୍ ନକସାନ୍ ନାଇନ। କାଣା କହେବା? କାଁ କର୍ମା, ଯେନ୍ଟା ହେଇଛେ, ହେଇଛେ। ହେଲା, ଏଇଟା ହଉଛେ ଚାଷୀର୍ ମୁହଁର୍ କଥା। ଯେନ୍ଟା ହେଲା, ହେଲା। କିନ୍ତୁ ଯଦି ଗୁଟେ କମ୍ପାନୀରେ ଯଦି କାମ କରୁଥିବ, ଗୁଟେ କମ୍ପାନୀରେ ଯଦି କାମ କରୁଥିବ, ଟିକେ ଯଦି ବାଇ ମିଷ୍ଟେକ୍ ହେଇଗଲେ କେତେ ହୁଡ଼ା ଖାଇବ। ତାମିଲନାଡୁ, ତିରୁପୁର ଯେନ୍ ମାନେ ଯାଇଛ ଜାନିଥିବ, କିମ୍ବା ଯେକୌଣସି ଜାଗାନ। ଆର୍ ଲେକିନ୍ ଇଟା ଦେଖିପାରୁଥିବ, କେତେ ତାର୍ ମାନେ ଇଏ ହେଇଛେ, ଏତେ ନକସାନ୍ ହେଇକରି ବି ବିଚରା କିଛି କହି ନି ପାରେ। କାହାକେ କହେବା? କହେବାର୍ ଲାଗି କିଏ ଅଛେ? କହେବା କାହାକେ କହୁନ୍? ମତେ କହେବା ନା, ଆପଣଙ୍କୁ କହେବା ନା, କାହାକେ କହେବା ନା, ଏନ୍ଦର କାହାକେ ହୁଡ଼ିକି କାହାକେ କାନ୍ ନ କାଁ କରବା? ସବୁ ଖାଲି ଧୈର୍ଯ୍ୟ ଧରିବାସି ଗୁଟେ ଚାଷୀ, କିନ୍ତୁ କିହେ ଧୈର୍ଯ୍ୟ ଧରି ନି ପାରନ୍। ସଭେ ମୋର୍ ଛିଡ଼ିଗଲା, ମୋର୍ ଅମକା ହେଲା, ମୋର୍ ଢିମକା ହେଲା, ଚାନ୍ଦି ହେଲା, ବଗ ହେଲା, ଏନ୍ତା କଲୁ, ସେନ୍ତା କଲୁ, ସମସ୍ତେ କହିପାରବେ, କିନ୍ତୁ ଚାଷୀ ଗୁଟେ କେଭେ କହି ନି ପାରେ। ଆର୍ ଯେତେ ଜାଣା ହେଲେ ବି ସହି ପାରସି, କିନ୍ତୁ ଚାଷୀର ଫାଇଦା ସମସ୍ତେ ଉଠାସନ୍। ସାର୍ ଯଦି 200 ଟଙ୍କା ଯଦି ହଉଥିବା ହେଲେ 1000 1200 ବିକୁଥିବେ, ଉଷ ଯଦି 100 ଟଙ୍କା ହଉଥିବା ହେଲେ 200 ବିକୁଥିବେ। ସବୁ ଜାଗା ନ ଇ କାରବାର ଚାଲିଛେ। କିନ୍ତୁ ଯଦି ଗୁଟେ ଚାଷୀ ଧାନ୍ ଯଦି 3000 3500 ରେଟ୍ ଅଛେ ବେଲେ 1200 1500 ଘିନବେ ଚାଷୀନୁ। ଇଟା ହଉଛେ ଦୁନିଆର ପରମ୍ପରା ନୀତି। ଆପଣମାନେ ଯେ ଜାଣା କହୁଛନ୍ କହୁନ୍, ଇଟା ମୋର୍ ହିସାବେ ମୁଇଁ କହୁଛେଁ। ଆପଣଙ୍କୁ କାଣା ଲାଗୁଛେ ସେଟା କମେଣ୍ଟ ସେକ୍ସନରେ ବତଉନ୍। ଆର୍ ଇଟା ଦେଖୁନ୍, ଆମର୍ ଗାଁ ରାସ୍ତା ଇ ଟାଇପ୍ର ଅଛେ, ବହୁତ ସୁନ୍ଦର ଭ୍ୟୁ ଅଛେ। ଉପର ମୌସମଟା ବହୁତ ବଢ଼ିଆ, ଇଆନୁ ସାଫ୍ ରଖିଛେ। ଯେନ୍ ଆଡ଼େ ଦେଖବ ଗ୍ରୀନ୍ ଗ୍ରୀନ୍ ଲାଗୁଛେ। ଆର୍ ମାସେ 2 ମାସ୍ ଗଲେ ସବୁ କାଟିଦେବେ, ସବୁ ସାଫ୍ ହେଇଯିବା, ଆର୍ ମେଲା ହେଇଯିବା। ଯେହେଁ ଦେଖବ ତାପରେ ସୁଇନ୍ ଲାଗ୍ବା, ଆଉ ଭଲ୍ ନି ଲାଗେ। ଆଗକେ ଯାତ୍ରା ମାନେ ହଉଛେ, ପୁନି ମାନେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଦେଖବାର୍କେ ପାଇବେ। ଆପଣ ୟୁଟ୍ୟୁବରେ ଜୁଡ଼ି ରହୁନ୍। ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲୁନ୍। ଆପଣମାନେ ସବସ୍କ୍ରାଇବ୍ ନାଇଁ କରବାର୍, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଫେର୍ ଆଉ ଗୁଟେ ନୂଆ ଭିଡ଼ିଓ ଦେଖମା।